ኦሪት ዘዳግም ምዕራፍ 28። ወለእመሰ ሰሚዐ ሰማዕከ ቃለ እግዚአብሔር አምላክከ ወዐቀብከ ከመ ትግበር ኵሎ ትእዛዞ ዘአነ እኤዝዘከ ዮም፣ ይሬስየከ እግዚአብሔር አምላክከ መልዕልተ ኵሉ አሕዛበ ምድር። ወይበጽሐከ ዝንቱ ኵሉ በረከት ወይረክበከ ለእመ ሰማዕከ ቃለ እግዚአብሔር አምላክከ። ቡሩከ ትከውን በሐቅል ወቡሩከ ትከውን በሀገር። ቡሩከ ይከውን ፍሬ ከርሥከ ወቡሩከ ይከውን እክለ ምድርከ ወቡሩከ ይከውን መራዕየ አባግዒከ ወአልህምቲከ። ቡሩከ ይከውን መዛግብቲከ ወትራፋቲከ። ቡሩከ ትከውን በበዓትከ ወቡሩከ ትከውን በጽዓትከ። ወያገብኦሙ እግዚአብሔር አምላክከ ውስተ እዴከ ለፀርከ እለ ይትቃወሙከ ከመ ይትቀጥቀጡ በታሕተ እገሪከ። በአሐቲ ፍኖት ይወፅኡ ይትቀበሉከ ወበሰብዑ ፍናው ይነትኡ እምቅድመ ገጽከ። ወይፌኑ እግዚአብሔር በረከቶ ውስተ አብያቲከ ወውስተ ኵሉ ዘወደይከ እዴከ በውስተ ምድር ዘወሀበከ እግዚአብሔር አምላክከ። ወያቀውመከ እግዚአብሔር ሎቱ ሕዝበ ቅዱሰ በከመ መሐለ እግዚአብሔር ለአበዊከ ለእመ ሰማዕከ ቃለ እግዚአብሔር አምላክከ ወሖርከ በፍናዊሁ። ወይሬእዩ ኵሉ አሕዛበ ምድር ከመ ተሰምየ ላዕሌከ ስሙ ለእግዚአብሔር አምላክከ ወይፈርሁከ። ወያስተባዝኀከ እግዚአብሔር አምላክከ ውስተ ሠናይት በውሉደ ከርሥከ ወበእክለ ምድርከ ወያስተዋልዶን ለእንስሳከ በውስተ ምድር ዘመሐለ እግዚአብሔር አምላክከ ለአበዊከ ከመ የሀብከ በከመ መዋዕለ ሰማይ ዲበ ምድር። ወይፈትሕ ለከ እግዚአብሔር መዝገበ ቡሩከ ሰማይ ከመ የሀብከ ዝናመ በመዋዕሊሁ ለምድርከ ከመ ይባርክ ለከ ኵሎ ተግባረ እደዊከ። ወትሌቅሕ አንተ ለብዙኃን አሕዛብ ወአንተሰ ኢትትሌቃሕ ወትኴንኖሙ አንተ ለብዙኃን አሕዛብ ወለከሰ ኢይኴንኑከ። ወይሠይመከ እግዚአብሔር ውስተ ርእስ ወአኮ ውስተ ዘነብ ወትከውን መልዕልተ ወኢትከውን መትሕተ ለእመ ሰማዕከ ቃለ እግዚአብሔር አምላክከ ወትእዛዞ ኵሎ ዘአነ እኤዝዘከ ዮም ከመ ትዕቀብ ወትግበር። ወኢትትገሐሥ እምኵሉ ቃል ዘአነ እኤዝዘከ ዮም ኢለየማን ወኢለጸጋም ከመ ትሑር ድኅረ አማልክተ ባዕድ ታምልኮሙ። ወለእመሰ ኢሰማዕከ ቃለ እግዚአብሔር አምላክከ ከመ ትዕቀብ ኵሎ ትእዛዞ ዘአነ እኤዝዘከ ዮም ይመጽእ ላዕሌከ ዝንቱ ኵሉ መርገም ወይረክበከ። ወትከውን ርጉመ አንተ በሐቅል ወበሀገር ወይከውን ርጉመ መዛግብቲከ ወትራፋቲከ። ወርጉመ ይከውን ፍሬ ከርሥከ ወእክለ ምድርከ ወመራዕየ አልህምቲከ ወአባግዒከ። ወርጉም አንተ በበዓትከ ወበጽዓትከ። ወይፌኑ እግዚአብሔር ላዕሌከ ንዴተ ወረኃበ ወብድብደ ወይጠፍእ ኵሉ ዘወደይከ እዴከ ውስቴቱ። ወይሤርወከ እስከ ይደመስሰከ ፍጡነ በበይነ እከየ ምግባሪከ እስመ ኀደገኒ። ወያተሉ እግዚአብሔር ሞተ ላዕሌከ እስከ ያጠፍአከ ፍጡነ እምድር እንተ ውስቴታ ትበውእ ህየ ከመ ትትዋረሳ። ወይቀሥፈከ እግዚአብሔር በደዌ ሲሕ ወበፈፀንት ወበአስፈር ወበፍርሃት ወበድንጋፄ ወበአባር ወበኀጢእ ወይሰድዱከ እስከ ያጠፍኡከ። ወትከውን ሰማይ በመልዕልተ ርእስከ ብርተ ወምድርኒ በታሕቴከ ሐጺነ። ወይሬስዮ እግዚአብሔር ለዝናመ ምድርከ ቆባረ ወመሬት ይወርድ እምሰማይ ላዕሌከ እስከ ይቀጠቅጠከ ወእስከ ያጠፍአከ። ወይገብረከ እግዚአብሔር ከመ ትትቀተል በቅድመ ፀርከ። በአሐቲ ፍኖት ትወፅእ ኀቤሆሙ ወበሰብዑ ፍናው ትነትዕ እምቅድመ ገጾሙ ወትከውን ዝርወ ውስተ ኵሉ መንግሥታተ ምድር። ወይከውኑ አብድንቲከ መብልዐ ለአዕዋፈ ሰማይ ወኢትረክብ ዘይቀብረከ። ወይቀሥፈከ እግዚአብሔር በመቅሠፍተ ግብፅ በአበቅ እኩይ ውስተ ነፍስትከ ወበሕከክ ዘአልቦ ፈውስ። ወይቀሥፈከ እግዚአብሔር በድቀት ወበዐዊር ወበድንጋፄ ልብ። ወትገብእ ወታመረስስ መዓልተ ከመ ያመረስስ ዕዉር በውስተ ጽልመት ወኢትረክብ ፍኖተ ወትትገፋዕ ወትትበረበር በኵሉ መዋዕሊከ ወኢትረክብ ዘይረድአከ። ወታወስብ ብእሲተ ወያሀይደከሃ ካልእ ብእሲ ወትነድቅ ቤተ ወኢትነብር ውስቴቱ ወትተክል ወይነ ወኢትቀሥሞ። ወይጠብሑ ላህመከ ወኢትበልዕ እምኔሁ ወየሀይዱከ አድገከ ወኢያገብኡ ለከ። ወይገብኡ አባግዒከ ለአግብርት ወለጸርከ ወኢትረክብ ዘይረድአከ። ወይገብኡ ደቂቅከ ወአዋልዲከ ለካልእ ሕዝብ ወትሬኢ በአዕይንቲከ እንዘ ይኰርዕዎሙ ወአልቦ ዘትክል ገቢረ። ወይበልዕ ሕዝብ ነኪር ዘኢተአምር እክለ ምድርከ ወጻማከ ወትከውን ጽዑረ ወሥቁየ በኵሉ መዋዕል። ወትከውን ምሑፀ በምርኣየ አዕይንቲከ ወኢትሬኢ። ወይቀሥፈከ እግዚአብሔር በደዌ እኩይ ውስተ ብረኪከ ወውስተ አቍያጺከ ወውስተ አዕማደ እገሪከ በዘኢትክል ሐይወ እምሰኰና እግርከ እስከ ርእስከ። ወይወስደከ እግዚአብሔር ኪያከኒ ወመላእክቲከኒ ዘሤመከ ለከ ውስተ ሕዝብ ዐቢይ ዘኢተአምር አንተ ወኢአበዊከ ወታመልክ በህየ ባዕዳነ አማልክተ ዕፀወ ወአእባነ ወትከውን በህየ ድንጉፀ ወትከውን አምሳለ ወነገረ ለኵሉ አሕዛብ ዘኀቤሆሙ ይወስደከ እግዚአብሔር ህየ። ወታወፅእ ብዙኀ ዘርአ ውስተ ገራህትከ ወታበውእ ውሑደ እስመ አንበጣ በልዖ። ወትተክል ዐጸደ ወይን ወትትጌበሮ ወኢትሰቲ እምወይኑ ወኢትትፌሣሕ ቦቱ እስመ ዕፄ እኩይ በልዖ። ወታጠሪ ዕፀወ ዘይት ውስተ ኵሉ ደወልከ ወኢትትቀባእ ቅብአ እምኔሁ እስመ ተነግፈ ፍሬሁ። ወትወልድ ደቂቀ ወአዋልደ ወኢያተርፍዎሙ ለከ እስመ ይነሥእዎሙ ወይጼውውዎሙ። ወለኵሉ እክለ ምድርከ ወለኵሉ ተክለ ዕፀዋቲከ አናኵዕ ያጠፍኦ። ወፈላሲኒ ዘሀለወ ኀቤከ የዐርግ መልዕልቴከ ወአንተሰ ትከውን መትሕቶ። ወውእቱ ይሌቅሐከ ወአንተ ኢትሌቅሖ ውእቱ ይከውነከ ርእሰ ወአንተ ትከውኖ ዘነበ። ወይመጽእ ላዕሌከ ዝንቱ ኵሉ መርገም ወይዴግነከ ወይረክበከ እስከ ያጠፍአከ ወእስከ ይደመስሰከ። እስመ ኢሰማዕከ ቃለ እግዚአብሔር አምላክከ ከመ ትዕቀብ ትእዛዞ ወኵነኔሁ ወኵሎ ዘአዘዘከ። ወይከውን ተአምር ላዕሌከ ወመድምም ላዕለ ዘርእከ እስከ ለዓለም። እስመ ኢያምለካሁ ለእግዚአብሔር አምላክከ በትፍሥሕት ወበሠናይ ልብ። ወበዝ ኵሉ ትትቀነይ ለጸላእትከ ዘይፌኑ እግዚአብሔር ላዕሌከ በረኃብ ወበጽምእ ወበዕርቃን ወበኃጢአ ኵሉ። ወይወዲ ለከ ጋጋ ዘኀጺን ውስተ ክሳድከ እስከ ያጠፍአከ። ወያመጽእ እግዚአብሔር ላዕሌከ ሕዝበ እምርሑቅ እምአጽናፈ ምድር ከመ ርደተ ንስር፣ ሕዝበ ዘኢትሰምዕ ነገሮሙ፣ ሕዝበ ግሩመ ገጽ ዘኢያከብር ገጸ ልሂቅ ወኢይሜህር ንኡሰ። ወያጠፍእ እጕለ መራዕይከ ወእክለ ምድርከ እስከ ኢያተርፍ ለከ እክለ ወኢወይነ ወኢቅብአ ወኢመራዕየ አልህምቲከ ወአባግዒከ እስከ ያጠፍአከ ወይደመስሰከ እምውስተ ኵሉ አህጉሪከ እስከ ያወድቅ አረፋቲከ ዐበይተ ወአጽዋኒከ ዘቦቶን ትትአመን ዘውስተ ኵሉ በሐውርቲከ። ወይሣቅየከ በውስተ ኵሉ አህጉሪከ ዘወሀበከ እግዚአብሔር አምላክከ። ወትገብእ ትብላዕ ውሉደ ከርሥከ ሥጋ ደቂቅከ ወአዋልዲከ ዘወሀበከ እግዚአብሔር አምላክከ በምንዳቤከ ወበሥቃይከ ዘሣቀየከ ጸላኢከ በውስተ አህጉሪከ። ርሕጸከሂ ወለምለምከሂ። ወትደነጹ ዓይኑ ለእኁሁ ወለብእሲቱ እንተ ውስተ ሕፅኑ ወለዘተርፉ ውሉድ ዘአትረፉ ሎሙ ወይሁብዎሙ ለለ አሐዱ እምኔሆሙ ሥጋ ውሉዶሙ ይሴሰዩ እስመ ኢያትረፉ ሎሙ ወኢምንተኒ በሥቃይ ወበምንዳቤ ዘሣቀዩከ ጸላእትከ በኵሉ አህጉሪከ። ወእንተ ርሕጸትሂ ይእቲ እምኔክሙ ወእንተሂ ድክምት ይእቲ ትሜህሮን ለእገሪሃ ሐዊረ ውስተ ምድር እስመ ርሕጽት ይእቲ ወድክምት። ወትደነጽዎ ዓይና ለምታ ዘዲበ ሕፅና ወለወልዳ ወለወለታ ወለሥጋሃ ዘእምውስተ አባላ ውእቱ ወሕፃናሂ ዘወለደት። ትበልዕ ጽሚተ ሶበ ኀጥአት ኵሎ በምንዳቤ ወበሥቃይ ዘይሣቅየከ ጸላኢከ በውስተ አህጉሪከ። ወለእመ ኢሰማዕከ ከመ ትግበር ኵሎ ዘንተ ነገሮ ለዝንቱ ሕግ ዘጽሑፍ ውስተ ዝንቱ መጽሐፍ ከመ ትፍራህ ስሞ ክቡረ ወስቡሐ ዘእግዚአብሔር አምላክከ ወይገብር እግዚአብሔር ነኪረ ወመቅሠፍተ ዐቢየ ወመድምመ ወደዌ እኩየ ወሕማመ ያመጽእ ላዕሌከ። ወይገብእ ላዕሌከ ኵሉ ደዌሆሙ ለግብፅ እኩይ ዝክቱ ዘኢፈራህከ እምኔሁ ወኢፈራህከ እምቅድመ ገጹ ወያተሉ ዲቤከ ኵሎ ደዌ ወኵሎ መቅሠፍተ ዘኢኮነ ጽሑፈ ውስተ ዝንቱ መጽሐፈ ሕግ። ወያመጽእ እግዚአብሔር ላዕሌከ እስከ ያጠፍአከ ወእስከ ትደመሰሱ ወትተርፉ ኅዳጣን በኍልቍ እምድኅረ ኮነ ከመ ከዋክብተ ሰማይ ብዝኅከ እስመ ኢሰማዕከ ቃለ እግዚአብሔር አምላክከ። ወበከመ ተፈሥሐ እግዚአብሔር ላዕሌከ ከመ ይግበር ሠናያነ ለከ ወአብዝኀከ ከማሁ ይትፌሣሕ እግዚአብሔር ዲቤከ ከመ ይሥሩከ ወትጠፍእ እምድር እንተ ውስቴታ ትበውእ ህየ ከመ ትትዋረሳ። ወይዘርወከ እግዚአብሔር አምላክከ ውስተ አሕዛብ እምአጽናፈ ምድር እስከ አጽናፈ ምድር። ወትትቀነይ በህየ ለባዕዳን አማልክት ለዕፀው ወለአእባን ዘኢተአምር አንተ ወኢአበዊከ። ወበህየኒ በውስተ ውእቱ አሕዛብ ኢያዐርፈከ ወኢያበውአከ ትቁም በእግርከ። ወይሁበከ በህየ እግዚአብሔር ልበ ኅዙነ ወአዕይንተ ጥፉአተ ወነፍሰ ሙስንተ። ወትከውን ሕይወትከ ስቅልተ ቅድመ አዕይንቲከ ወትደነግፅ ለሊከ መዓልተ ወሌሊተ ወኢትትአመና ለሕይወትከ። ለእመ ጸብሐ ትብል እፎ እንጋ ይመሲ ወለእመ መስየ ትብል እፎ እንጋ ይጸብሕ እምፍርሃተ ልብ ዘትደነግፅ ወዘእምዘ ያስተርእየከ ውስተ አዕይንቲከ ወዘትሬኢ። ወያገብአከ እግዚአብሔር ውስተ ግብፅ በአሕማር ወእንተ ምድርኒ በእግር ዝንቱ ዘእቤለከ ኢትደግም እንከ ርእዮታ ዓዲ። ወትከውኑ በህየ አግብርተ ወአእማተ ለጸርክሙ ወአልቦ ዘይምህረክሙ።